ܐܪܚܢ ܡܝܩܪܐ، ܗܕܝܐ ܫܪܚ ܒܚܕܐ ܦܨܘܠܬܐ ܐܚܪܬܐ، ܐܝ ܝܠܗ ܦܨܘܠܬܐ ܕܠܒܫܝܬ̈ܐ ܕܐܘܡܬܢ، ܕܡܠܟܢ، ܦܝܫ ܠܒܫܝ ܗܘܘ ܠܗܘܢ ܩܕܡ 6000، 7000 ܫܢ̈ܐ، ܒܨܘܪܐ ܙܘܕܐ. ܐܢܝ ܠܒܫܝܬ̈ܐ ܦܝܫܝ ܛܘܪܣܐ، ܦܝܫܝ ܚܝܛܐ ܘܦܝܫܝ ܢܩܝܫܐ ܡܢ ܚܬܢ ܢܗܪܝܢ ܥܒܕܝܫܘܥ، ܩܕ ܐܝܢܝ ܥܒܕܐ ܠܗ ܕܝܟܘܪ ܕܝܗ، ܘܐܝܢܝ ܦܠܛܐ ܠܗ ܠܒܫܝܬ̈ܐ ܟܠܗ. ܟܦ̈ܐ ܚܝܠܢ̈ܐ ܩܐ ܢܗܪܝܢ، ܘܟܦ̈ܐ ܚܝܠܢ̈ܐ ܩܐ ܒܢܬ̈ܐ ܘܒܢܘܢ̈ܐ ܕܝܢܐ ܠܒܝܫܐ ܐܢܝ ܠܒܫܝܬ̈ܐ. ܦܩܘ. Տրոդին Շամիրան, ելեսա Մուրադ, Սամհունի դե Փոքրերկիսկա։ Ռեգերը դե Ասիրիսկա իմպերիա ի ֆեմ օր, 805 ܬܝ 807 ܦܪ ܟܪܝܣܛܘܣ. ܕܒܢ ܪܓܪܐ ܕܦܪܣܢ ܕܐܘܪܪܛܘ ܢܘܪ ܐܣܝܪܝܐ، ܐܒܢ ܒܒܝܠܘܢ، ܐܪܡܢܝܐ، ܕܝܪܐ ܦܠܣܛܝܢܝܐ، ܘܝܣܪܐܝܠ ܐܝܪܐ ܪܕܣ. Pubam sideno plaket fins han av malan. ܠܝܒܝ ܬܪܝ ܟܠܢܝܢ. ܟܠܢܝܢ ܘܦܠܝܦܘܣ ܐܣܝܪܘܣ ܟܘܡܘܢܝܣܬ. ܡܝܟܐ ܒܠܘܡܘ ܒܒܠܕ. ܣܡ ܕܡܝܟܐ ܬܪܘܕܐ. ܡܘܣܬܪܢ ܩܘܫܘܡܢ ܐܣܘܡܪܢܣ. ܦܘܒܘܟܣܝܬܢ ܟܠܢܝܢ ܒܝܙܬ ܣܘܟܠܐ ܕܠܝܒܝ ܬܪܝ. ܒܝܠܟܐ ܥܡܢ ܕܣܘܡ ܣܬܡܒܪ. ܕܐܣܐ ܟܠܢܝܢ ܒܣܘܪܐ ܐܣܝܪܘܣ ܟܘܡܘܢܝܣܬ ܘܟܝܢܘܣ ܬܠܝܦܬ. ܣܡ ܬܝܦܘܣ ܐܣܝܪܘܣ ܟܘܡܘܢܝܣܬ. De flesta Lamassu-statyer finns i staden Ur, kyrkan som byggdes av den assyriska kungen Sargon 222 före Kristus. Den assyriska livets klänning. ܚܠܒܐ ܐܣܝܪܝܣܟܐ ܦܠܓܐ، ܒܣܘܪ ܬܪܝ ܥܘܢܝ̈ܐ ܦܪ̈ܝܐ، vit, blå och gul. Vit symboliserar Vit symboliserar freden, blå symboliserar himlen, gul symboliserar solen. Men som ni ser att färgen vit förvandlas till röd färg. Röd färg symboliserar blod, samt röd färg symboliserar nuvarande situationen i vårt land. Landet präglas idag av våld, krig och blod. ܟܠܢܝ ܝܢܐ ܐܝܬܣܝܢܐ ܕܡܘܠܕܐ ܘܣܝܬܐ ܕܚܘܒܢ ܫܡܡܢ ܢܗܪܝܢ ܘܪܗܐ. Utifrån egna tankar och idéer har Nahrein under flera månaders tid målat apelsinens historiska kungsgård. Samtliga kläder i historiska museet har hon hämtat från diverse ܕܥܒܕܢ ܫܝ ܩܐ ܬܡܨܝܬܐ ܘܙ ܩܐ ܡܠܬܝ. ܡܢܕܝ ܩܕܡܝܐ ܒܪܘܚܐ ܝܘܢ ܪܫܝܬܐ ܐܬܘܪܝܬܐ ܟܠܕܝܬܐ ܩܐ ܟܠܢ، ܐܢ ܫܐ ܠܠܗ ܒܚܝܪܬܐ ܠܗ ܗܘܝܐ ܪܫܐ ܒܪܝܟܬܐ ܩܐ ܟܠܢ، ܗܘܐ ܠܢ ܚܐܪܘܬܐ ܣܗܡܐ ܩܕܡܝܐ ܓܘ ܐܬܪܢ، ܚܕ ܟܠܗ ܬܝܒ̈ܐ ܗܘܐ ܠܢ ܗܩܘܝܬ̈ܐ. ܐܝܬܠܝ ܚܕܟܡܐ ܒܣ ܝܕܥܢ، ܫܡܝܥ ܠܘܟܘܢ ܒܣ ܣܘܕܪ̈ܬܐ ܠܐ، ܒܣ ܐܝܬܠܝ ܬܠܬܐ ܣܘܕܪ̈ܬܐ ܒܒܐ ܝܠܗ ܐܢܢܩܝ̈ܐ، ܦܦܐ ܘܝܘܩܕܝܐ ܕܠܐ. ܒܣ ܒܥܝܢ ܡܙܝܕܢ ܠܘܟܘܢ ܚܕܟܡܐ ܒܘܬ ܕܝܗ، ܐܡܪܢ ܡܘܕܝ ܝܠܗ ܕܝܗ. ܗܝܕܪܐ ܝܠܗ ܒܪܬܝ، ܡܝܫܐ ܝܠܗ ܚܕ ܣܘܕܪܐ ܝܠܗ ܫܡܐ ܕܝܗ ܣܘܕܪܐ ܕܚܝ̈ܐ. ܕܠܐ ܝܠܗ ܡܝܫܬܐ ܣܘܕܪܐ ܕܒܝܕܚ، ܡܪܝܐ ܥܙܝܙܬܐ ܝܠܗ ܣܘܕܪܐ ܕܝܘܢܐ ܕܚܘܝܕܐ. ܝܘܢܐ ܕܚܘܝܕܐ ܒܚܒܫܐ ܝܠܗ، ܒܝܕܚ ܕܐܘܡܬܐ ܐܬܘܪܝܬܐ، ܪܡܙܐ ܕܐܚܘܢܘ̈ܬܢ ܟܠܕܝ̈ܐ، ܪܡܙܐ ܕܐܚܘܢܘ̈ܬܢ ܣܘܪ̈ܝܝܐ. ܐܢܐ ܟܣܠܝ ܟܠܢ ܝܘܚ ܚܕ، ܟܠܢ ܝܘܚ ܚܕ ܐܘܡܬܐ. ܐܝܬܠܢ ܠܥܙ̈ܐ، ܐܝܬܠܢ ܥܕܬܐ ܟܠܕܝܬܐ، ܥܕܬܐ ܣܘܪܝܝܬܐ، ܥܕܬܐ ܐܬܘܪܝܬܐ، ܟܣܠܝ ܟܠܗ ܠܝܬ ܬܦܘܬ. ܢܝܫܐ ܕܝܝ ܘܪܡܙܐ ܕܝܝ ܕܐܝܐ ܣܘܕܪܐ ܝܠܗ ܢܝܫܐ ܕܚܘܝܕܐ. ܡܘܕܡܝܬܐ ܝܢܐ ܐܝܐ ܣܘܕܪܐ ܒܝܕ ܬܠܬܐ ܩܢܘܡ̈ܐ. ܐܢܝ ܝܠܗ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ، ܕܝܠܗ ܚܕ. ܗܪ ܗܕܟ ܐܚܢܝ ܝܘܚ ܚܕ ܐܘܡܬܐ، ܬܠܬܐ ܫܡܢ̈ܐ. ܐܝܓܗ ܒܥܝܢ ܩܪܝܢ ܓܢܝ ܟܠܕܝܬܐ، ܐܬܘܪܝܬܐ، ܣܘܪܝܝܬܐ، ܐܢܝ ܝܘܢ ܚܕ ܐܘܡܬܐ. ܠܐ ܡܨܚ ܦܪܫܚ ܠܗ. ܘܐܘܡܬܢ ܩܕ ܗܘܝܐ ܚܘܝܕܬܐ، ܐܢ ܒܥܝܚ ܚܝܚ، ܩܕ ܗܘܐ ܠܢ ܚܝܘܬܐ، ܓܪܓ ܚܝܕܚ، ܓܪܓ ܩܒܠܚ ܐܚܕܕܐ ܐܝܟ ܕܝܘܚ. ܐܚܢܝ ܝܘܚ ܐܘܡܬܐ ܓܢܒܪܬܐ، ܪܒܐ ܠܥܙ̈ܐ، ܪܒܐ ܥܒܕܝܬ̈ܐ، ܒܣ ܝܘܢ ܟܠܢ ܝܘܚ ܚܕ. ܣܒܒ ܟܠ ܚܕ ܡܢܢ ܚܝܐ ܗܘܐ ܓܘ ܚܕ ܫܘܦܐ ܡܢ ܐܬܪܐ، ܐܝܬ ܗܘܐ ܠܗ ܦܘܪܫܘܢܝܐ ܦܪܝܫܐ، ܒܣ ܝܠܗ ܓܢܒܪܐ، ܝܠܗ ܐܝܬ ܠܗ ܫܘܗܪܐ ܒܝܕ ܟܠܝܗܝ. ܦܠܐ ܡܢܫܚ ܠܗ ܓܢܢ، ܝܘܚ ܚܕ ܐܘܡܬܐ. ܐܢ ܒܥܝܚ ܚܝܚ، ܓܪܓ ܚܝܕܚ. ܚܪܬܐ، ܐܝܬܠܝ ܕܐܝܐ ܫܦܝܪܬܐ ܝܠܗ ܗܡܫܐ ܒܝܬܐ ܡܢܝ ܣܢܕܢܬܝ، ܓܘ ܠܒܝܫܬܐ ܡܢ 10 ܫܢ̈ܐ ܝܠܗ. ܙܝܬܘܢ ܐܟܐ ܝܠܗ ܪܡܙܐ ܕܒܝܕܚ. ܒܝܕܚ ܗܡܫܐ ܚܙܚ ܠܗ ܝܠܗ ܚܘܪܬܐ، ܘܗܠܒܬ ܝܕܥܝܬܘܢ ܩܡ ܩܪܚ ܗܘܐ ܠܗ ܡܢܝ ܒܝܕܚ. ܫܡܫܐ ܝܠܗ ܪܡܙܐ ܕܦܠܓܐ ܐܝܐ ܕܝܠܗ ܓܠܘܠܬܐ. ܟܘܟܒܐ ܝܠܗ ܪܡܙܐ ܕܐܪܒܥܐ ܐܩܢ̈ܐ. ܐܝܬܠܢ 12 ܐܢܐ ܙܗܪܝܪ̈ܐ ܕܝܠܗ ܒܝܬ ܒܝܕܚ، ܝܠܗ ܦܪܝܫܐ، ܝܠܗ 12 ܦܥܘ̈ܐ ܐܡܪܚ، ܘܐܢܝ ܝܠܗ ܝܪܚܐ ܕܫܢܬܐ. ܝܠܗ ܓܘܢ̈ܐ. ܬܠܬܐ ܓܘܢ̈ܐ ܐܝܬܢ، ܚܘܪܐ ܝܠܗ ܕܚܐܪܘܬܐ، ܣܡܘܩܐ ܝܠܗ ܕܣܗܕ̈ܐ، ܡܝܠܢܐ ܝܠܗ ܓܘܢܐ ܕܡܝ̈ܐ ܝܢ ܫܡܝܐ. ܐܢܐ ܬܚܡܢܬܝ ܡܢ ܐܝ ܣܘܕܪܐ ܡܘܕܝ، ܕܐܢ ܐܚܘܠܬܐ ܕܝܘܚ ܗܕܝܐ، ܐܘܡܬܢ ܠܐ ܝܠܗ ܚܕܝܬܐ، ܐܘܡܬܢ ܠܐ ܝܠܗ ܚܐܪܬܐ، ܐܘܡܬܢ ܐܚܘܠܬܐ ܕܝܗ ܠܐ ܝܠܗ ܨܦܝܝ. ܐܚܢܝ ܓܪܓ ܚܝܕܚ. ܦܪܡܙܐ ܕܐܝܐ ܣܘܕܪܐ ܝܠܗ ܕܡܢܬܐ. ܐܘܡܬܢ ܝܠܗ ܓܒܝܠܬܐ ܓܘ ܕܡܐ. ܫܘܚܠܦܐ ܠܝ ܡܢ ܚܘܪܐ ܠܝܬ ܫܠܡܐ، ܠܝܬ ܚܐܪܘܬܐ. ܝܠܗ ܕܡܐ ܓܘ ܐܬܪܢ. ܠܝܬܠܢ ܟܘܙ ܗܩܘܬܐ. ܚܙܝܡܘܢ ܗܕܝܐ ܐܚܘܠܬܐ ܐܚܪܝܐ، ܓܪܓ ܚܝܕܚ. ܐܘ ܕܥܒܕ ܚܕ ܫܘܠܐ ܓܪܓ ܡܚܚ ܠܗ ܟܦܐ، ܠܐ ܐܡܪܚ ܓܒܝ ܓܒܘܟ، ܠܐ ܐܡܪܚ ܟܠܕܝܐ ܣܘܪܝܝܐ، ܗܕܝܐ ܝܠܗ ܥܕܢܐ ܕܚܘܝܕܐ، ܐܢ ܒܥܝܚ ܡܛܚ ܠܚܕ ܢܝܫܐ. ܒܣܝܡܐ ܪܒܐ. ܠܐ ܒܥܝܢ ܡܣܩܕܢ ܠܘܟܘܢ، ܚܘܪܙܐ ܦܝܫܐ ܝܠܗ ܝܪܝܟܐ، ܐܝܬܠܢ ܙܡܪ̈ܐ ܚܒܝܪ̈ܐ ܡܙܝܕܝ ܘܡܚܒܝ ܠܘܟܘܢ ܒܙܘܕܐ، ܚܕܟܡܐ ܒܚܫܐ ܠܐܟܐ. ܒܣ ܐܝܢܐ ܐܢܐ ܡܢ ܓܢܝ ܓܘ ܠܒܢ ܝܠܗ، ܡܨܚ ܚܝܚ، ܡܨܚ ܐܙܠܚ ܠܩܕܡܐ ܘܚܝܘܬܐ، ܐܝܢܐ ܡܢ ܓܢܝ ܫܡܝܛܐ ܝܠܗ ܓܘ ܠܒܢ، ܠܐ ܡܨܚ ܠܐ ܐܡܪܚ ܠܗ، ܓܪܓ ܡܚܙܝܚ ܠܗ ܐܘܡܬܐ. ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܐܝܩܪܘܟܘܢ، ܙܐ ܪܒܐ ܬܘܚܡܝ. ܒܒܘ̈ܬܢ ܣܒ̈ܢ ܥܒܝܕܢ ܠܗ. ܬܚܡܢܝܬ̈ܐ ܐܝܬ، ܒܣ ܒܥܝܢ ܥܕܢܐ ܘܒܥܝܢ ܣܢܕܬܐ ܡܢܘܟܘܢ، ܐܝܓܗ ܛܠܒܚ ܡܢܘܟܘܢ ܒܢܬ̈ܐ ܓܪܓ ܥܪܩܝܬܘܢ ܐܬܝܬܘܢ، ܣܒܒ ܐܝܓܗ ܕܝܢ ܗܘܐ ܠܗ ܗܘ ܡܢܕܝ ܡܙܝܘܢ ܚܘܒܐ ܕܐܘܡܬܐ ܓܘ ܕܐܢܐ. ܐܢܐ ܚܒܝܛܐ ܝܠܗ، ܟܪܕܢܝܐ ܝܠܗ، ܣܘܪܝܢܝܐ ܝܠܗ، ܘܥܒܝܕܬܐ ܪܒܐ ܕܘܟܢ̈ܐ، ܪܒܐ ܫܘܦܢ̈ܐ. ܠܝܬ تفاوت. ܗܡܫܐ ܐܚܘܢܘ̈ܬܢ ܣܘܪ̈ܝܢܝܐ ܟܝܕܐ ܒܪܒܐ ܕܘܟܢ̈ܐ، ܡܙܝܕܬܐ ܡܬܒܐ ܓܘܪܐ، ܠܝܬ تفاوت. ܐܢܐ ܟܣܠܝ ܟܠܗ ܝܠܗ ܚܕ، ܘܗܘ ܝܠܗ ܢܝܫܝ، ܘܐܝܟ ܕܐܡܪܝ، ܐܝܬ ܠܝ ܗܝܪ ܩܕ ܗܘܐ ܢܝܫܐ ܕܟܠ ܚܕ ܡܢܢ ܩܕ ܗܘܚ ܡܢܬܝܢ̈ܐ، ܩܕ ܚܝܚ ܘܗܘܚ ܠܩܕܡܐ. ܒܣܝܡܐ ܪܒܐ. ܗܘܝܐ ܒܣܝܡܬܐ ܪܒܐ ܚܬܐ ܢܗܪܝܢ. ܗܡܫܐ ܢܗܪܝܢ ܓܘ ܦܘܠܚܢܗ ܝܠܗ ܓܘ ܡܢܬܝܬܐ، ܘܗܡܫܐ ܦܘܠܚܢܗ ܝܠܗ ܠܩܕܡܐ. ܟܐ ܛܠܒܚ ܡܢ ܡܪܝܐ ܚܝܠܐ ܘܚܘܠܡܢܐ ܩܐ ܕܝܗ ܘܣܢܕܬܐ ܡܢ ܟܠܘܟܘܢ، ܩܕ ܐܗܐ ܚܠܬ، ܐܗܐ ܝܠܗ ܚܕ ܚܠܬ ܕܡܪܝܐ ܐܠܗܐ ܝܠܗ ܩܐ ܟܠ ܚܕ ܒܪܢܫܐ، ܩܕ ܐܗܐ ܚܠܬ ܠܐ ܦܝܫ ܩܛܝܥܐ ܡܢ ܓܘ ܐܘܡܬܢ، ܩܕ ܒܢܘܢ̈ܢ ܒܐܬܝܐ ܝܢܐ ܚܙܝ ܠܘܫܝܬ̈ܐ ܕܡܠܟ̈ܢ ܘܡܠܟܝܬ̈ܢ ܡܢ ܩܕܡ 6000 ܗܠ 7000 ܫܢ̈ܐ، ܕܐܟܝ ܗܘܐ ܘܕܝܠܦܚ ܡܢ ܕܐܢܝ، ܡܢ ܕܐܗܐ ܬܫܥܝܬܐ ܕܐܗܐ ܠܒܫܬܐ. ܗܘܝܐ ܒܣܝܡܬܐ ܪܒܐ ܚܬܐ ܢܗܪܝܢ، ܩܘܒܠܛܝܒܘܬܐ ܒܫܡܐ ܕܐܘܪܗܝ ܩܐ ܕܝܟܝ، ܩܐ ܕܣܬܐ ܕܓܘܢܩ̈ܐ، ܘܠܐ ܬܪܝ ܓܘܢܩ̈ܐ ܝܢܐ ܘܚܡܬ̈ܐ ܪܒܐ ܝܢܐ. ܡܪܝܐ ܡܙܝܕ ܓܘܢܩ̈ܐ ܕܐܘܡܬܢ ܘܙܝܕ ܗܘܝ ܒܪܒܪ ܓܘܢܩ̈ܐ ܘܚܡܬ̈ܐ. ܟܦ̈ܐ ܚܝܠܢ̈ܐ ܩܐ ܕܐܢܝ ܒܢܬ̈ܐ، ܩܐ ܕܐܢܝ ܓܘܢܩ̈ܐ، ܟܦ̈ܐ ܚܝܠܢ̈ܐ ܩܐ ܚܬܐ ܢܗܪܝܢ. ܛܠܒܚ ܡܢ ܡܪܝܐ ܩܐ ܥܒܕܝܬ̈ܐ ܐܚܪ̈ܢܐ.